ܡܠܘܐܘܬܐ ܠܘܪܐ، ܐܡܪܢ ܠܘܟܘܢ ܡܠܘܐܐ ܕܡܢܝܘܬܐ، ܣܕܪܐ ܕܫܝܥܝܐ، ܡܛܝܚ ܗܘܐ موضوع ܕܐܫܬܐ ܬܠܬܐ، ܡܬܠܬܐ ܘܚܘܕܪܐ. ܫܩܠ ܗܘܐ ܠܢ ܬܠܬܐ ܡܦܠܚܬܐ ܕܡܚܘܝܢܘܬܐ ܕܬܪ̈ܝܨܐ ܡܨܥܝ̈ܐ. ܐܡܪܢ ܡܬܠܬܐ ܐܝܬܠܗ ܬܠܬܐ ܬܪ̈ܝܨܐ ܡܨܥܝ̈ܐ، ܡܢ ܪܫܐ ܗܠ ܦܠܓܐ ܕܐܠܥܐ ܒܪܩܘܒܠܝܐ، ܬܠܬܐ ܪ̈ܫܘܬܐ ܐܝܬܠܗ ܡܬܠܬܐ، ܦܡܢ ܟܠ ܪܫܐ ܗܠ ܐܠܥܐ ܒܪܩܘܒܠܝܐ ܗܠ ܦܠܓܐ ܕܝܗ ܝܠܗ ܡܨܥܝܐ. ܟܠܝܗܝ ܬܦܩܝ ܓܘ ܚܕ ܢܘܩܙܬܐ. ܐܝܐ ܢܘܩܙܬܐ ܡܦܠܓܐ ܠܗ ܟܠ ܡܨܥܝܐ ܒܚܡܘܬܐ ܐܡܪ ܗܘܐ ܠܢ 2 ܠ1. ܝܥܢܝ ܚܕ ܣܗܡܐ ܡܢ ܕܐܘܐ ܡܨܥܝܐ، مثلا ܐܘܐ ܡܨܥܝܐ ܒܝܬ ܠܡܕ، ܚܕ ܣܗܡܐ ܡܢ ܕܝܗ ܬܪܝ ܓܗ̈ܐ ܝܠܗ ܠܐܘܐ ܣܗܡܐ ܐܚܪܢܐ. ܗܪ ܗܕܟ ܐܘܐ ܡܨܥܝܐ ܓܡܐ ܢܘܢ ܚܕ ܣܗܡܐ ܡܢ ܕܝܗ ܝܠܗ، مثلا ܐܘܐ ܒܘܫ ܝܪܝܟܐ ܝܠܗ، ܐܘ ܒܘܫ ܝܪܝܟܐ ܬܪܝ ܓܗ̈ܐ ܠܗܘ ܒܘܫ ܙܥܘܪܐ ܕܗܘܐ. ܐܘ ܙܥܘܪܐ ܝܠܗ ܦܠܓܐ ܕܐܘܐ ܝܪܝܟܐ ܡܢ ܚܕ ܡܨܥܝܐ. مثلا ܡܢ ܓܡܐ ܠܢܘܢ، ܐܝܐ ܡܝܡ ܢܘܩܙܬܐ ܕܦܠܚܬܐ ܕܡܨܥܝܐ، ܬܠܬܐ ܡܨܥܝ̈ܐ ܓܘ ܡܬܠܬܐ. ܐܝܐ ܡܝܡ ܡܘ ܥܒܕܐ، ܦܚܠܬܐ ܛܝܬ ܝܠܗ، ܡܘ ܥܒܕܐ ܒܢܘܢ ܓܡܠ؟ ܦܠܓܐ ܠܗ ܬܪܝ ܣܗܡ̈ܐ، ܐܘܐ ܣܗܡܐ ܝܠܗ ܬܪܝ ܓܗ̈ܐ ܠܐܘܐ ܙܥܘܪܐ، ܐܘܐ ܙܥܘܪܐ ܝܠܗ ܦܠܓܐ ܕܐܘܐ ܝܪܝܟܐ ܡܢ ܚܕ ܡܨܥܐ. ܝܥܢܝ ܡܨܥܐ ܝܡܦܠܓ ܠܬܪܝ ܣܗܡ̈ܐ. ܐܘܐ ܣܗܡܐ ܙܥܘܪܐ ܚܕ ܝܠܗ، ܐܘܐ ܣܗܡܐ ܓܘܪܐ ܬܪܝ ܝܠܗ. ܗܐ، ܐܗܐ. ܐܝܐ ܢܘܩܙܬܐ ܝܠܗ ܛܝܬ. ܝܠܗ ܢܘܩܙܬܐ ܕܬܦܩܬܐ ܕܬܠܬܐ ܡܨܥܝ̈ܐ ܓܘ ܡܬܠܬܐ. ܝܥܢܝ ܐܢ ܝܗܒܠܝ ܐܘܐ ܙܥܘܪܐ، ܒܝܢ ܐܘܐ ܣܗܡܐ ܓܘܪܐ ܡܢ ܕܐܘܐ ܡܨܥܝܐ، ܕܐܡܪܬ ܚܕ ܒܬܪܝ. ܝܥܢܝ ܐܘܐ ܬܪܝ ܓܗ̈ܐ ܠܐܘܐ ܝܠܗ، ܦܡܚܚ ܠܗ ܚܕ ܒܬܪܝ. ܐܢ ܝܗܒܠܝ ܣܗܡܐ ܓܘܪܐ، ܒܝܢ ܣܗܡܐ ܙܥܘܪܐ ܡܢ ܕܐܘܐ ܡܨܥܝܐ، ܬܪܝ ܦܠܓܚ ܠܗ ܥܠ ܬܪܝ، ܝܥܢܝ ܥܠ ܦܠܓܐ، ܒܝܬ ܦܠܓܐ. ܝܥܢܝ ܐܘܐ ܣܗܡܐ ܝܠܗ ܦܠܓܐ ܕܐܘܐ ܣܗܡܐ ܓܘܪܐ. ܦܦܠܓܐ ܕܬܪܝ ܝܠܗ ܚܕ. ܐܢ ܒܥܐ ܠܢ ܣܗܡܐ ܙܥܘܪܐ ܡܢ ܡܨܥܝܐ، ܐܢ ܒܥܐ ܠܢ ܣܗܡܐ ܙܥܘܪܐ ܡܢ ܡܨܥܝܐ، ܝܗܒܠܢ ܣܗܡܐ ܓܘܪܐ، ܣܗܡܐ ܓܘܪܐ ܦܠܓܚ ܠܗ ܥܠ ܬܪܝ. ܐܢ ܝܗܒܠܢ ܣܗܡܐ ܙܥܘܪܐ، ܒܥܐ ܣܗܡܐ ܐܘ ܓܘܪܐ ܡܢ ܡܨܥܝܐ، ܣܗܡܐ ܙܥܘܪܐ ܡܚܚ ܠܗ ܒܬܪܝ، ܦܠܛ ܠܢ ܣܗܡܐ ܓܘܪܐ ܡܢ ܡܨܥܝܐ. ܡܚܕܝܐ ܚܙܚ ܓܘ ܕܐܘܐ ܛܘܦܣܐ، ܐܝܬܠܢ ܡܝܡ، ܡܝܡ، ܠܡܕ، ܢܘܢ، ܝܠܗ ܡܦܠܓܢ̈ܐ ܬܠܬܐ ܐܠܥ̈ܐ ܕܡܬܠܬܐ ܒܪܩܘܒܠܝܐ. ܗܘܠܗ ܝܗܒܠܝ ܝܘܪܟܐ ܕܒܝܬ ܛܝܬ. طبعا ܐܘܐ ܝܠܗ ܡܨܥܝܐ ܟܠܗ ܒܝܬ ܠܡܕ ܝܠܗ ܡܨܥܝܐ ܕܠܗ ܕܐܘܐ ܡܬܠܬܐ، ܡܢ ܪܫܐ ܕܡܬܠܬܐ ܗܠ ܦܠܓܐ ܕܐܠܥܐ ܒܪܩܘܒܠܝܐ ܕܐܘܐ ܪܫܐ ܒܝܬ. ܐܝܕܢ ܒܝܬ ܠܡܕ ܝܠܗ ܡܨܥܝܐ. ܗܘ ܝܗܒܠܝ ܝܘܪܟܐ ܕܐܘܐ ܣܗܡܐ ܡܢ ܕܐܘܐ ܡܨܥܝܐ ܒܝܬ ܛܝܬ ܝܠܗ 2.5، ܒܥܐ ܣܗܡܐ ܐܚܪܢܐ ܡܢ ܕܐܘܐ ܡܨܥܝܐ ܒܥܐ ܛܝܬ ܠܡܕ. ܒܥܐ ܐܘܐ ܣܗܡܐ ܐܟܡܐ ܝܠܗ. ܚܙܝܐ ܝܘܚ ܐܘܐ ܣܗܡܐ ܒܘܫ ܝܪܝܟܐ ܝܠܗ ܡܢ ܕܐܘܐ. ܐܝܕܢ ܐܘܐ ܐܘ ܓܘܪܐ ܝܠܗ، ܐܘܐ ܐܘ ܙܥܘܪܐ ܝܠܗ. ܡܘ ܐܡܪܝ ܕܝܗ؟ ܐܘ ܙܥܘܪܐ ܕܠܐ ܡܦܠܛܬ ܠܗ ܝܠܗ ܦܠܓܐ ܕܗܘ ܓܘܪܐ، ܣܗܡܐ ܓܘܪܐ ܡܢ ܡܨܥܝܐ. ܐܝܕܢ ܛܝܬ ܠܡܕ ܫܘܐ ܝܠܗ ܦܠܓܐ ܕܒܝܬ ܛܝܬ. ܛܝܬ ܠܡܕ ܫܘܐ ܝܠܗ ܦܠܓܐ ܕܒܝܬ ܛܝܬ. ܐܝ ܠܦܘܬ ܡܘܕܝ؟ ܐܡܪܢ ܦܘܬ ܡܚܘܝܢܝܬܐ ܕܬܪ̈ܝܨܐ ܡܨܥܝ̈ܐ. ܦܘܬ ܡܚܘܝܢܝܬܐ ܕܬܪ̈ܝܨܐ ܡܨܥܝ̈ܐ. ܐܝܕܢ ܛܝܬ ܠܡܕ ܫܘܐ ܦܠܓܐ ܒܝܬ ܒܝܬ ܛܝܬ ܟܡܐ ܝܗܘܐ؟ 2.5. ܐܝܕܢ ܦܠܓܐ 2.5، ܝܥܢܝ ܦܝܫܐ 2.5 ܦܠܓ ܬܪܝ. ܕܐܬܚ ܓܕܡܚ، ܦܪܘܫܐ ܒܫܩܠܚ ܠܗ، ܡܬܚ 0 ܥܠ 5 4 ܥܠ 5 5، 5 ܦܠܓ 4، ܐܘ ܡܨܝܬܘܢ ܥܒܕܝܬܘܢ ܠܗ ܒܨܘܪܬܐ ܥܨܪܝܬܐ، ܝܠܗ 5 ܥܠ 4 ܒܨܘܪܬܐ ܥܨܪܝܬܐ، ܟܡܐ ܒܗܘܝܐ؟ 1.25 ܡܢ 100. ܐܘ ܡܨܝܬܘܢ ܠܐܟܐ ܛܝܬ ܠܡܕ ܦܠܓܐ ܦܝܫܐ 0.5 ܒܨܘܪܬܐ ܥܨܪܝܬܐ ܒܝܬ 25، ܒܝܬ 2.5 ܦܚܠܬܐ، ܫܘܐ، ܫܩܠܚ ܦܪܘܫܐ، ܡܚܚ ܕܠܐ ܦܪܘܫܐ، 5 ܒܝܬ 5 25، 5 ܒܝܬ 2 12، 12. ܟܡܐ ܡܢܝܢ̈ܐ ܦܪܫܚ؟ ܐܘܐ ܚܕ ܡܢܝܢܐ ܝܠܗ ܐܝܟ ܩܕܡ ܦܪܘܫܐ، ܐܘܐ ܬܪܝ ܓܘ ܡܢܝܢ̈ܐ ܡܥܘܦܦ̈ܐ، ܦܦܪܫܚ ܡܢ ܝܡܝܢܐ ܬܪܝ ܡܢܝܢ̈ܐ ܦܠܛ نفس ܦܘܢܝܐ. ܝܥܢܝ ܐܢ ܒܥܝܚ ܠܗ ܒܨܘܪܬܐ ܥܨܪܝܬܐ 1.25 ܡܢ 100 ܝܠܗ، ܐܘ ܐܢ ܒܥܝܬ ܠܗ ܒܨܘܪܬܐ ܕܬܝܘܪܐ 5 ܥܠ 4، ܒܣ يفضل ܥܒܕܝܬܘܢ ܠܗ ܒܨܘܪܬܐ ܥܨܪܝܬܐ. ܐܝܕܢ ܡܦܘܠܛ ܠܢ ܐܘ ܣܗܡܐ ܙܥܘܪܐ ܡܢ ܕܐܘܐ ܡܨܥܝܐ. ܕܐܬܚ ܕܝܗ ܡܘ ܒܥܐ ܡܢܢ؟ ܒܥܐ ܝܘܪܟܐ ܕܒܝܬ ܠܡܕ ܟܠܗ، ܕܐܘܐ ܡܨܥܝܐ ܟܠܗ. زين، ܐܡܪܢ ܚܕ ܣܗܡܐ ܡܢ ܕܝܗ ܐܝܗܝ ܗܘܐ ܒܝܬ ܛܝܬ 2.5، ܛܝܬ ܠܡܕ ܕܝܗ ܐܚܢܝ ܩܡ ܦܠܛܚ ܠܗ 1.25، ܡܓܡܥܚ ܠܗ ܬܪܘܝ ܣܗܡ̈ܐ ܦܠܛ ܠܗ ܝܘܪܟܐ ܕܒܝܬ ܠܡܕ. ܐܝܕܢ ܡܨܥܝܐ ܒܝܬ ܠܡܕ ܫܘܐ ܝܠܗ ܛܝܬ ܠܡܕ ܝܬܪ ܛܝܬ ܒܝܬ ܛܝܬ. ܛܝܬ ܠܡܕ، ܐܘ ܣܗܡܐ ܙܥܘܪܐ ܕܩܡ ܦܠܛܚ ܠܗ، ܓܡܥܚ ܠܗ ܡܢ ܣܗܡܐ ܓܘܪܐ ܐܝܗܝ ܗܘܐ، ܦܠܛ ܠܗ ܝܘܪܟܐ ܕܟܠܗ ܡܨܥܝܐ ܒܝܬ ܠܡܕ. ܘܫܘܐ ܝܠܗ ܛܝܬ ܠܡܕ ܟܡܐ ܝܗܘܐ؟ ܩܡ ܦܠܛܚ ܠܗ 1.25 ܡܢ 100، ܝܬܝܪ ܒܝܬ ܛܝܬ ܟܡܐ ܝܗܘܐ؟ 2.5 ܡܢ 10. ܐܟܐ ܡܢ 100 ܝܠܗ، ܐܟܐ ܡܢ 10 ܝܠܗ، ܡܬܚ ܣܝܦܪ ܕܦܐܫ ܠܢ ܬܪܝ ܡܢܝܢ̈ܐ ܩܕܡ ܦܪܘܫܐ، ܐܦ ܐܟܐ ܬܪܝ ܡܢܝܢ̈ܐ. ܓܘ ܟܘܢܫܐ ܓܪܓ ܡܢܝܢ̈ܐ ܕܪܩܝܡܐ ܩܕܡ ܦܪܘܫܐ ܗܘܝ ܫܘܝܐ ܓܘ ܟܘܢܫܐ ܘܓܘ ܒܘܨܪܐ ܕܥܣܪܝܐ. ܕܐܬܚ ܡܓܡܥܚ 5 ܝܬܝܪ ܣܝܦܪ 5، 2 ܝܬܝܪ 5، 7، ܦܪܘܫܐ ܦܨܠܐ، 1 ܘ2، 3. إذن ܝܘܪܟܐ ܕܐܘܐ ܡܨܥܝܐ ܟܠܗ ܒܝܬ ܠܡܕ ܟܡܐ ܝܠܗ؟ 3.75. ܦܪܩ ܠܢ ܡܢ ܕܐܘܐ ܡܨܥܝܐ، ܗܕܝܐ ܒܥܝܐ ܡܢܝ ܝܘܪܟܐ ܕܛܝܬ ܡܝܡ. ܟܐ ܝܠܗ ܛܝܬ ܡܝܡ؟ ܗܘܠܐ ܛܝܬ ܡܝܡ. ܒܥܝܐ ܝܘܪܟܐ ܕܛܝܬ ܡܝܡ. ܐܘܐ ܡܢ ܕܐܢܝ ܡܨܥܝܐ ܝܠܗ ܛܝܬ ܡܝܡ؟ ܣܗܡܐ ܙܥܘܪܐ ܡܢ ܕܐܢܝ ܝܠܗ؟ ܡܢ ܡܨܥܝܐ ܡܝܡ ܕܠܬ. زين، ܗܘ ܝܗܒܠ ܠܝ ܝܘܪܟܐ ܕܣܗܡܐ ܐܚܪܢܐ ܡܢ ܕܐܘܐ ܡܨܥܝܐ، ܝܥܢܝ ܛܝܬ ܕܠܬ؟ ܠܐ ܝܠܗ ܝܗܒܠ ܠܝ. ܐܝܬܠܝ، ܪܣܡܢ ܠܗ ܚܕ ܓܘܬܐ ܐܠܘܟܘܢ، ܡܫ ܡܒܝܢ، ܐܝܬܠܝ ܡܝܡ ܕܠܬ ܝܠܗ ܡܨܥܝܐ، ܐܟܐ ܐܝܬܠܝ ܢܘܩܙܬܐ ܕܛܝܬ، ܦܩܬܐ ܕܬܠܬܐ ܡܨܥܝܐ ܕܡܬܠܬܐ. ܒܥܝܐ ܡܢܝ ܟܡܐ ܝܠܗ ܝܘܪܟܐ ܕܡܝܡ ܛܝܬ. ܐܟܐ ܣܗܡܐ ܓܘܪܐ ܛܝܬ ܕܠܬ ܐܦ ܗܝ ܠܝܬ ܠܝ. ܒܣ ܡܘܕܝ ܝܠܗ ܝܗܒܠ ܠܝ؟ ܗܘ ܝܗܒܠ ܠܝ ܝܘܪܟܐ ܕܟܠܗ ܡܨܥܝܐ ܕܠܬ ܡܝܡ. ܟܡܐ ܝܠܗ ܝܘܪܟܐ ܕܟܠܗ ܡܨܥܝܐ؟ ܐܘܐ ܡܨܥܝܐ ܕܠܬ ܡܝܡ 4.5. زين. ܐܚܢܝ ܐܡܝܪܢܝ ܐܝܐ ܢܘܩܙܬܐ ܕܬܦܩܬܐ ܬܠܬܐ ܡܨܥܝ̈ܐ ܛܝܬ، ܡܘ ܥܒܕܐ ܠܗ؟ ܦܠܓܐ ܠܗ ܡܨܥܝܐ ܠܚܕ ܠܬܪܝ، ܦܚܡܘܬܐ ܕܚܕ ܠܬܪܝ. ܝܥܢܝ ܐܢ ܝܠܗ ܐܘܐ ܚܕ، ܐܘܐ ܟܡܐ ܬܗܘܐ ܝܘܪܟܐ ܕܝܗ؟ ܬܪܝ. ܐܢ ܝܠܗ ܐܘܐ ܬܪܝ، ܐܘܐ ܟܡܐ ܬܗܘܐ ܝܘܪܟܐ ܕܝܗ؟ ܚܕ. زين، ܚܕ ܝܬܝܪ ܬܪܝ، ܟܡܐ ܣܗܡܐ ܦܝܫܝ ܠܘܟ؟ ܬܠܬܐ. ܝܥܢܝ كأنه ܐܘܐ ܡܨܥܝܐ ܡܨܚ ܡܦܠܓܚ ܠܗ ܬܠܬܐ ܣܗܡܐ. ܐܢ ܕܐ ܠܝ ܚܕ ܣܗܡܐ ܓܘܗ ܕܝܗ ܟܡܐ ܝܠܗ، ܡܨܝܢ ܝܕܥܢ ܐܘܐ ܣܗܡܐ ܙܥܘܪܐ ܡܢ ܡܨܥܝܐ ܟܡܐ ܝܠܗ. ܚܕܐ ܓܗܐ ܐܚܪܬܐ ܬܢܝܢ. ܐܡܝܪܢܝ ܢܘܩܙܬܐ ܕܬܦܩܬܐ ܬܠܬܐ ܡܨܥܝ̈ܐ، ܐܢ ܦܠܓܐ ܠܗ ܡܨܥܝܐ ܠܦܚܡܘܬܐ ܕܚܕ ܣܗܡܐ ܠܬܪܝ. زين، ܐܢ ܓܡܥܢ ܚܕ ܘܬܪܝ ܦܝܫܝ ܬܠܬܐ ܣܗܡܐ، ܝܥܢܝ ܐܘܐ ܡܨܥܝܐ ܡܨܝܢ ܦܠܓܢ ܠܗ ܬܠܬܐ ܣܗܡܐ. ܚܕ ܣܗܡܐ ܡܢܗ ܕܝܗ ܫܘܐ ܝܠܗ ܣܗܡܐ ܙܥܘܪܐ، ܚܕ ܣܗܡܐ ܡܢܗ ܕܝܗ. إذن ܐܝܐ 4.5 ܕܝܠܗ ܝܘܪܟܐ ܕܡܝܡ ܕܠܬ، ܦܠܓܚ ܠܗ ܥܠ ܬܠܬܐ، ܦܠܛ ܠܝ ܝܘܪܟܐ ܕܣܗܡܐ ܙܥܘܪܐ ܡܝܡ ܛܝܬ. إذن ܡܝܡ ܛܝܬ ܐܘ ܛܝܬ ܡܝܡ ܫܘܐ ܝܠܗ ܝܘܪܟܐ ܕܟܠܗ ܡܨܥܝܐ ܡܝܡ ܕܠܬ ܐܘ ܕܠܬ ܡܝܡ، ܡܐܟ ܕܝܠܗ ܟܬܝܒܐ ܠܢ، ܦܠܓܚ ܠܗ ܥܠ ܬܠܬܐ. 4.5 ܕܐܬܚ ܦܠܓܚ ܠܗ ܥܠ ܬܠܬܐ، ܫܩܠܚ ܦܪܘܫܐ ܡܙܝܕܚ ܣܝܦܪ، ܐܘ ܡܨܚ ܚܪܫܐ ܡܦܠܓܚ ܠܗ ܒܨܘܪܬܐ ܥܣܪܝܬܐ ܒܥܝܚ ܠܗ جواب ܐܢ ܒܥܝܚ ܠܗ، ܠܐ ܥܒܕܚ ܠܗ ܒܨܘܪܬܐ ܕܬܝܒܪܐ. ܦܠܓ ܬܠܬܐ ܥܠ ܬܠܬܐ، ܚܕ، ܐܪܒܥܐ ܟܡܐ ܬܠܬܐ ܐܝܒܗ؟ ܚܕ ܘܙܝܕ ܚܕ، ܦܪܘܫܐ ܦܨܠܐ ܦܝܫܐ ܐܘ ܚܕ ܙܝܕ ܠܗ ܡܬܬ ܠܗ ܟܣ ܚܡܫܐ، 15، 15 ܦܠܓ ܬܠܬܐ، ܚܡܫܐ. إذن 1.5 ܝܠܗ ܝܘܪܟܐ ܕܐܘܐ ܣܗܡܐ ܙܥܘܪܐ ܡܝܡ ܛܝܬ ܡܢ ܕܐܘܐ ܡܨܥܝܐ ܡܝܡ ܕܠܬ. ܕܐܬܚ ܠܦܥܘܐ ܕܐܫܬܐ. ܡܘܕܝ ܝܠܗ ܛܠܒܐ ܡܢܢ ܓܘ ܦܥܘܐ ܐܫܬܐ؟ ܛܠܒܐ ܝܠܗ ܝܘܪܟܐ ܕܓܡܠ ܢܘܢ. ܝܘܪܟܐ ܕܓܡܠ ܢܘܢ. ܟܠܗ ܡܨܥܝܐ ܓܡܠ ܢܘܢ. زين، ܗܘ ܣܗܡܐ ܙܥܘܪܐ ܡܢ ܓܡܠ ܢܘܢ، ܢܘܢ ܛܝܬ ܗܘ ܝܗܒܠܗ. ܣܗܡܐ ܓܘܪܐ ܠܐ ܡܨܢ ܝܕܥܢ ܠܗ. ܣܗܡܐ ܓܘܪܐ ܝܠܗ ܥܦܝܦܐ ܕܣܗܡܐ ܙܥܘܪܐ. إذن ܓܡܠ ܛܝܬ ܫܘܐ ܝܠܗ ܥܦܝܦܐ، ܝܥܢܝ ܬܪܝ ܒܝܬ ܢܘܢ ܛܝܬ. ܘܢܘܢ ܛܝܬ ܗܘ ܣܗܡܐ ܙܥܘܪܐ ܗܘ ܝܗܒܠܗ، ܟܡܐ ܝܠܗ؟ ܚܕ. إذن ܝܘܪܟܐ ܕܓܡܠ ܛܝܬ ܫܘܐ ܬܪܝ ܒܝܬ ܚܕ، ܓܡܠ ܛܝܬ ܫܘܐ ܝܠܗ ܬܪܝ. إذن ܐܟܐ ܡܢ ܛܝܬ ܗܠ ܓܡܠ ܟܡܐ ܝܠܗ؟ ܬܪܝ. ܒܥܝܢ ܐܢܐ ܝܘܪܟܐ ܕܢܘܢ ܓܡܠ ܟܠܗ، ܕܐܬܝܢ ܢܘܢ ܓܡܠ ܐܘ ܓܡܠ ܢܘܢ ܫܘܐ ܝܘܪܟܐ ܕܢܘܢ ܛܝܬ ܝܬܝܪ ܛܝܬ ܓܡܠ. ܓܡܠ ܢܘܢ ܫܘܐ، ܢܘܢ ܛܝܬ ܟܡܐ ܝܗܘܐ؟ ܚܕ، ܝܬܝܪ ܛܝܬ ܓܡܠ ܕܝܢ ܦܘܠܛܐ ܠܢ ܐܘ ܓܡܠ ܛܝܬ ܝܠܗ ܬܪܝ. إذن ܓܡܠ ܢܘܢ ܫܘܐ ܝܠܗ ܝܘܪܟܐ ܕܝܗ ܟܡܐ ܐܘܐ ܡܨܥܝܐ؟ ܬܠܬܐ. ܗܕܟܐ ܦܪܩ ܠܢ ܡܢ ܡܨܥܝܐ، ܒܐܬܚ موضوع ܕܐܫܬܐ ܐܪܒܥܐ، ܙܘܝܬ̈ܐ ܟܪܝܟ̈ܐ. ܙܘܝܬ̈ܐ ܟܪܝܟ̈ܐ، ܐܝ ܐܝܬܠܗ ܡܨܚ ܐܡܪܚ ܠܗ ܙܘܝܬ̈ܐ ܚܕܝܪܢܝ̈ܐ. ܚܫܒܢ ܒܘܫ ܕܘܙ ܝܢܐ ܡܢ ܙܘܝܬ̈ܐ ܟܪܝܟ̈ܐ. ܕܝܗ ܒܐܡܪܚ ܩܡܘ. ܫܪܚܚ ܠܗ ܐܠܘܟܘܢ. ܝܢ ܡܫܩܠܚ ܙܘܝܬܐ 4 6 ܐܘ 6 4، ܙܘܝܬܐ ܟܪܝܟܐ، ܦܪܬ 237، ܐܝܬܠܢ ܡܠܘܐܐ ܩܕܡܝܐ، ܡܫܟܚܬܐ ܕܡܫܘܚܬܐ ܕܩܫܬܬܐ ܘܡܫܘܚܬܐ ܕܙܘܝܬܐ ܟܪܝܟܐ، ܦܪܬ 237. ܫܩܠܚ ܠܗ ܛܘܦܣܐ ܟܬܒܚ ܠܗ، ܚܪܬܐ ܒܫܪܚܚ ܐܠܗ. ܐܫܟܚ ܟܠ ܡܫܘܚܬܐ. ܙܘܝܬܐ ܟܪܝܟܬܐ ܡܘܕܝ ܝܠܗ؟ ܝܠܗ ܙܘܝܬܐ ܪܫܐ ܕܝܗ، ܐܝܬܠܢ ܡܝܕܥܬܐ، ܝܠܗ ܙܘܝܬܐ ܪܫܐ ܕܝܗ ܢܦܠ ܐܝܟܐ؟ ܥܠ ܚܘܕܪܐ، ܘܩܛܥ ܠܥܕܝܐ ܩܫܬܐ ܡܨܘܒܬܐ ܐܠܗ ܓܘ ܚܘܕܪܐ. ܗܕܝܐ ܒܪܣܡܚ ܠܗ ܚܙܚ ܡܘܕܝ ܝܠܗ ܙܘܝܬܐ ܟܪܝܟܬܐ. ܐܝܐ ܚܘܕܪܐ ܝܠܗ. ܐܝܬܠܢ ܒܦܠܓܐ ܡܘܕܝ؟ ܢܘܩܙܬܐ ܕܩܢܛܪܘܢ، ܟܠܢ ܝܕܥܚ. ܐܢ ܐܬܚ ܪܣܡܢ ܐܝܐ ܙܘܝܬܐ، ܗܐ. ܟܐ ܝܠܗ ܙܘܝܬܐ ܗܘܠܗ. مثلا ܝܗܒܚ ܠܗ ܫܡܐ ܐܠܦ ܒܝܬ ܓܡܠ. ܐܝܐ ܙܘܝܬܐ ܒܝܬ، ܐܘ ܡܨܚ ܐܡܪܚ ܠܗ ܐܠܦ ܒܝܬ ܓܡܠ، ܐܝܟܐ ܝܠܗ ܢܦܠܐ ܪܫܐ ܕܝܗ؟ ܥܠ ܚܘܕܪܐ. ܐܝܡܢ ܪܫܐ ܕܙܘܝܬܐ ܢܦܠ ܥܠ ܚܘܕܪܐ ܩܪܝ ܠܗ ܙܘܝܬܐ ܟܪܝܟܬܐ، ܐܘ ܚܕ ܚܕ ܓܗܐ ܩܪܝ ܠܗ ܙܘܝܬܐ ܚܕܝܪܢܝܬܐ، والمفروض ܗܘܝܐ ܚܕܝܪܢܝܬܐ. ܐܢ ܐܬܚ ترجمة حرفية ܡܢ ܟܬܒܐ ܝܐܡܪܝ ܠܗ ܙܘܝܬܐ ܕعربي، ܝܐܡܪܝ ܠܗ زاوية محيطية. زاوية محيطية، ترجمة ܕܝܗ محيط ܝܠܗ ܚܕܝܪܐ. زاوية محيطية ܝܠܗ ܙܘܝܬܐ ܚܕܝܪܢܝܬܐ. ܒܣ ܐܟܐ ترجمة ܗܘܠܗ ܦܪܩܬܐ، ܗܘܠܗ ܟܬܝܒܐ ܟܪܝܟܐ، فܝܕܥܬ ܐܬܝ ܟܪܝܟܐ ܝܠܗ ܚܕܝܪܢܝܬܐ، ܝܥܢܝ ܪܫܐ ܕܝܗ ܐܝܟܐ ܢܦܠ؟ ܥܠ ܚܘܕܪܐ. ܐܢܐ ܬܪܝ ܠܥܕܝܐ ܙܘܝܬܐ، ܡܘܕܝ ܝܠܗ ܥܒܕܐ؟ ܩܛܥܐ ܝܠܗ ܚܕ ܩܫܬܐ ܡܢ ܚܘܕܪܐ. ܟܐ ܝܠܗ ܐܝ ܩܫܬܐ ܕܝܠܗ ܩܛܝܥܐ ܠܗ ܡܢ ܚܘܕܪܐ؟ ܗܘܠܗ. ܐܝܐ ܩܫܬܐ ܐܠܦ ܓܡܠ. إذن ܟܠ ܙܘܝܬܐ ܚܕܝܪܢܝܬܐ ܪܫܐ ܕܝܗ ܕܢܦܠ ܥܠ ܚܘܕܪܐ، ܠܥܕܝܐ ܡܘ ܩܛܥܝ؟ ܩܛܥܝ ܩܫܬܐ ܡܢ ܚܘܕܪܐ. ܩܫܬܐ. ܐܝܐ ܩܪܚ ܠܗ ܩܫܬܐ. ܐܝܐ ܩܫܬܐ ܡܘ ܛܘܠܗ؟ ܒܪܩܘܒܠ ܕܐܝܐ ܙܘܝܬܐ. ܠܐ ܚܙܝܐ ܝܬܘܢ؟ ܒܪܩܘܒܠ ܙܘܝܬܐ ܟܪܝܟܬܐ ܝܠܗ. ܐܝܬܠܢ ܩܢܘܢ ܡܚܘܝܢܝܬܐ، ܡܘ ܝܐܡܪܐ ܡܚܘܝܢܝܬܐ ܕܙܘܝܬܐ ܟܪܝܟܬܐ؟ ܡܫܘܚܬܐ ܕܟܠ ܙܘܝܬܐ ܟܪܝܟܬܐ ܫܘܐ ܝܠܗ ܦܠܓܐ ܕܩܫܬܐ ܕܝܗ. إذن ܡܫܘܚܬܐ ܕܙܘܝܬܐ ܐܠܦ ܒܝܬ ܓܡܠ ܫܘܐ ܝܠܗ ܦܠܓܐ ܕܩܫܬܐ ܕܝܗ، ܩܫܬܐ ܕܝܗ ܐܝܢܝ ܝܠܗ؟ ܐܠܦ ܓܡܠ. إذن ܡܫܘܚܬܐ ܕܟܠ ܙܘܝܬܐ ܟܪܝܟܬܐ ܝܠܗ ܦܠܓܐ ܕܩܫܬܐ ܕܝܗ. ܩܕܡ ܥܕܢܐ ܫܩܝܠܚ ܗܘܐ ܙܘܝܬܐ ܩܢܛܪܘܢܝܬܐ، ܐܡܝܪܚ ܗܘܐ ܟܠ ܙܘܝܬܐ ܩܢܛܪܘܢܝܬܐ ܫܘܐ ܝܠܗ ܡܫܘܚܬܐ ܕܩܫܬܐ ܕܝܗ، فܠܐ ܚܠܛܝܬܘܢ. ܙܘܝܬܐ ܩܢܛܪܘܢܝܬܐ ܪܫܐ ܕܝܗ ܢܦܠ ܓܘ ܩܢܛܪܘܢ. ܙܘܝܬܐ ܩܢܛܪܘܢܝܬܐ ܫܘܐ ܝܠܗ ܩܫܬܐ ܕܝܗ. ܝܥܢܝ ܐܢ ܙܘܝܬܐ ܩܢܛܪܘܢܝܬܐ مثلا 70 ܕܪܓܐ ܩܫܬܐ ܕܝܗ، ܟܡܐ ܕܗܘܝܐ ܡܫܘܚܬܐ ܕܝܗ؟ 70 ܕܪܓܐ. ܐܟܐ ܠܐ. ܐܟܐ ܡܫܘܚܬܐ ܕܙܘܝܬܐ ܟܪܝܟܬܐ ܝܠܗ ܦܠܓܐ ܕܩܫܬܐ. ܝܥܢܝ ܐܢ ܝܘܪܟܐ ܕܐܝܐ ܩܫܬܐ ܗܘܐ 10، ܡܫܘܚܬܐ ܕܐܝܐ ܙܘܝܬܐ ܟܡܐ ܒܗܘܐ؟ 5. ܐܢ ܝܘܪܟܐ ܕܐܝܐ ܙܘܝܬܐ ܗܘܐ 5، ܩܫܬܐ ܕܝܗ ܟܡܐ ܕܗܘܐ؟ ܗܦܟܐ ܕܝܗ، ܝܥܢܝ ܥܦܝܦܐ ܕܝܗ 2 ܒܝܬ 5، ܦܝܫܐ 10. ܝܥܢܝ ܚܕ ܗܦܟܐ ܕܐܚܪܬܐ. ܙܘܝܬܐ ܝܠܗ ܦܠܓܐ ܕܩܫܬܐ. ܩܫܬܐ ܝܠܗ ܥܦܝܦܐ ܕܙܘܝܬܐ ܚܕܝܪܢܝܬܐ. ܡܨܚ ܐܟܐ ܩܐ ܩܢܘܢ ܐܚܪܢܐ ܫܩܠܚ، ܐܡܪܢ ܡܫܘܚܬܐ ܙܘܝܬܐ ܟܪܝܟܬܐ ܫܘܐ ܝܠܗ ܦܠܓܐ ܕܩܫܬܐ. ܘܡܫܘܚܬܐ ܡܨܚ ܐܡܪܚ ܡܫܘܚܬܐ ܕܩܫܬܐ، ܐܝܢܝ ܩܫܬܐ؟ ܕܙܘܝܬܐ ܟܪܝܟܬܐ ܫܘܐ ܝܠܗ ܥܦܝܦܐ ܕܙܘܝܬܐ ܟܪܝܟܬܐ. ܐܢܐ ܬܪܝ ܩܢܘܢ̈ܐ ܡܨܬ ܐܡܪܬ ܠܗܝ. ܟܠ ܙܘܝܬܐ ܟܪܝܟܬܐ ܝܠܗ ܦܠܓܐ ܕܩܫܬܐ ܕܝܗ. ܩܫܬܐ ܕܙܘܝܬܐ ܟܪܝܟܬܐ ܝܠܗ ܥܦܝܦܐ ܕܙܘܝܬܐ ܟܪܝܟܬܐ. ܕܐܬܚ ܗܕܝܐ ܫܩܠܚ ܛܘܦܣܐ ܐܠܗ، ܐܫܟܚ ܟܠ ܡܫܘܚܬܐ، ܗܘ ܝܗܒܠܢ ܐܘܐ ܪܘܫܡܐ، ܐܝܬܠܢ ܚܘܕܪܐ، ܐܝܬܠܢ ܡܫܘܚܬܐ ܕܐܝܐ ܙܘܝܬܐ، ܟܦ، ܠܡܕ، ܕܠܬ، ܐܝܐ ܙܘܝܬܐ. ܟܡܐ ܝܠܗ؟ 40 ܕܪ̈ܓܐ. ܗܘ ܐܡܪܝ ܠܝ ܐܫܟܚ ܡܫܘܚܬܐ ܕܙܘܝܬܐ ܗܐ ܘܟܦ ܠܡܕ. ܘܗܘ ܝܗܒܠܝ ܐܝܐ ܩܫܬܐ 160 ܝܠܗ ܕܪܓܐ. ܗܘ ܒܥܐ ܡܢܝ ܐܢܝ ܙܘܝܬܐ ܗܐ ܘܟܦ ܠܡܕ. ܗܐ ܘܟܦ ܠܡܕ. ܥܒܕܚ ܠܗ ܒܪܢܓܐ ܣܡܘܩܐ. ܚܙܝܐ ܝܬܘܢ ܠܗ؟ ܟܐ ܝܠܗ ܙܘܝܬܐ ܟܪܝܟܬܐ؟ ܐܝܐ ܝܠܗ ܗܐ ܘܟܦ ܠܡܕ. ܪܫܐ ܕܝܗ ܢܦܠܐ ܝܠܗ ܥܠ ܚܘܕܪܐ. ܐܝܢܝ ܝܠܗ ܩܫܬܐ ܕܝܗ؟ ܐܢ ܐܬܚ ܩܫܬܐ ܕܝܗ، ܐܝܢܝ ܝܠܗ؟ ܗܐ ܘܠܡܕ. ܐܝܐ ܝܠܗ ܩܫܬܐ ܕܐܝܐ ܙܘܝܬܐ، ܩܫܬܐ ܕܐܝܐ ܙܘܝܬܐ ܗܐ ܘܟܦ ܠܡܕ. ܐܝܟܐ ܝܠܗ ܦܪܩܐ ܐܠܥܐ ܕܝܗ؟ ܗܐ ܘܠܡܕ. ܐܝܢܝ ܝܠܗ ܩܫܬܐ ܒܪܩܘܒܠܝܬܐ ܕܝܗ؟ ܗܐ ܘܠܡܕ. ܡܫܘܚܬܐ ܕܐܝܐ ܙܘܝܬܐ ܝܠܗ ܦܠܓܐ ܕܡܫܘܚܬܐ ܕܩܫܬܐ ܕܝܗ ܡܨܘܒܬܐ ܐܠܗ. ܐܝܕܢ ܡܫܘܚܬܐ ܕܙܘܝܬܐ ܗܐ ܘܟܦ ܠܡܕ ܫܘܐ ܝܠܗ ܦܠܓܐ ܕܩܫܬܐ ܕܝܗ ܗܐ ܘܠܡܕ، ܘܗܘ ܝܗܒܠܗ ܐܠܢ ܡܫܘܚܬܐ ܕܩܫܬܐ ܗܐ ܘܠܡܕ. ܡܐܝܟܐ ܐܬܐ ܠܢ؟ ܠܦܘܬ ܡܚܘܝܢܝܬܐ ܕܙܘܝܬ̈ܐ ܟܪܝܟܐ. ܡܘܕܝ ܐܡܪܐ؟ ܟܠ ܙܘܝܬܐ ܟܪܝܟܬܐ ܫܘܐ ܝܠܗ ܦܠܓܐ ܕܩܫܬܐ ܕܝܗ. ܐܝܕܢ ܡܫܘܚܬܐ ܕܙܘܝܬܐ ܗܐ ܘܟܦ ܠܡܕ ܫܘܐ، ܗܐ ܘܠܡܕ ܟܡܐ ܝܠܗ ܝܘܪܟܐ ܕܝܗ؟ 160. ܦܠܓܚ ܠܗ ܥܠ ܬܪܝ، ܦܠܛܐ ܥܠ ܬܪܝ ܚܕ، ܥܠ ܬܪܝ ܬܡܢܝܐ، ܨܝܦܪ ܦܠܓ ܬܪܝ ܨܝܦܪ. ܐܝܕܢ 80 ܕܪܓܐ ܝܠܗ ܡܫܘܚܬܐ ܕܐܝܐ ܙܘܝܬܐ ܚܕܝܪܢܝܬܐ. 80 ܕܪܓܐ. زين، ܐܬܚ ܠܦܥܘܐ ܐܚܪܢܐ. ܡܫܝܦܚ ܠܗ ܐܢܐ ܕܪܣܡ ܗܘܐ ܒܣ ܕܘܙ ܐܠܘܟܘܢ. ܕܐܬܚ ܕܝܗ ܫܩܠܚ، ܐܢܝ ܒܥܐ ܡܢܢܝ، ܒܥܐ ܦܠܛܚ ܠܗ ܡܫܘܚܬܐ ܕܙܘܝܬܐ ܕܠܬ ܗܐ ܘܟܦ. ܐܝܐ ܙܘܝܬܐ ܕܠܬ ܗܐ ܘܟܦ. ܗܐ، ܐܗܐ. ܪܫܐ ܕܝܗ ܐܝܢܝ ܝܠܗ؟ ܗܐ ܝܠܗ. ܐܝܟܐ ܝܠܗ ܢܦܠܐ؟ ܥܠ ܚܘܕܪܐ. ܐܝܢܝ ܝܠܗ ܩܫܬܐ ܕܝܗ؟ ܚܙܝܡܘܢ ܐܝܟܐ ܝܠܗ ܦܪܩܐ ܐܠܥܐ ܕܐܝܐ ܙܘܝܬܐ؟ ܡܢ ܕܠܬ ܗܠ ܟܦ. ܐܝܕܢ ܐܝܐ ܝܠܗ ܩܫܬܐ ܕܝܗ، ܩܫܬܐ ܕܙܘܝܬܐ ܕܠܬ ܗܐ ܘܟܦ. زين، ܠܝܬ ܚܕ ܙܘܝܬܐ ܐܚܪܬܐ ܓܘ ܕܐܘܐ ܪܘܫܡܐ، ܚܕ ܙܘܝܬܐ ܐܚܪܬܐ ܗܪ ܩܫܬܐ ܕܝܗ ܝܠܗ ܕܠܬ ܟܦ؟ ܐܝܬ. ܐܝܢܝ ܝܠܗ؟ ܟܦ ܠܡܕ ܕܠܬ. ܐܦ ܐܝܐ ܙܘܝܬܐ ܕܝܠܗ ܪܫܐ ܕܝܗ ܠܡܕ، ܐܝܟܐ ܝܠܗ ܐܠܥܐ ܕܝܗ ܦܪܩܐ؟ ܡܢ ܕܠܬ ܗܠ ܟܦ. ܐܝܕܢ ܩܫܬܐ ܕܝܗ ܐܝܢܝ ܝܠܗ؟ ܡܢ ܕܠܬ ܗܠ ܟܦ. ܦܡܐ ܒܐܡܪܚ؟ ܒܐܡܪܚ ܡܫܘܚܬܐ ܕܐܝܐ ܙܘܝܬܐ ܟܦ ܠܡܕ ܕܠܬ ܝܠܗ ܦܠܓܐ ܕܩܫܬܐ ܕܠܬ ܟܦ. ܗܪ ܗܕܟ ܡܫܘܚܬܐ ܕܐܝܐ ܙܘܝܬܐ ܕܠܬ ܗܐ ܘܟܦ ܝܠܗ ܦܠܓܐ ܕܐܝܐ ܩܫܬܐ ܕܠܬ ܟܦ ܕܝܠܗ ܡܨܘܒܬܐ ܐܠܗ. ܡܕܡ ܐܝܐ ܙܘܝܬܐ ܘܐܝܐ ܙܘܝܬܐ ܝܠܗ ܦܠܓܐ ܕܐܝܐ ܩܫܬܐ، ܐܝܕܢ ܐܝܐ ܙܘܝܬܐ ܘܐܝܐ ܙܘܝܬܐ ܡܘ ܒܗܘܝ؟ ܫܘܝܐ ܒܡܫܘܚܬܐ. ܟܬܒܚ ܠܗ ܡܚܕܕܐ. ܐܝܕܢ ܡܫܘܚܬܐ ܕܙܘܝܬܐ ܟܦ ܠܡܕ ܕܠܬ ܫܘܐ ܝܠܗ ܦܠܓܐ ܕܩܫܬܐ ܕܠܬ ܟܦ. ܐܝܐ ܚܕ. ܗܪ ܗܕܟ ܡܫܘܚܬܐ ܕܙܘܝܬܐ ܕܠܬ ܗܐ ܘܟܦ ܫܘܐ ܝܠܗ ܦܠܓܐ ܕܡܫܘܚܬܐ ܕܩܫܬܐ ܕܠܬ ܟܦ. ܐܝܐ نقطة ܕܬܪܝ. ܐܟܐ ܝܐܡܪܝ ܕܝܠܝܬܐ ܕܦܝܬܬܐ. ܡܘܕܝ ܝܠܗ ܕܝܠܝܬܐ ܕܦܝܬܬܐ؟ ܐܢ ܐܝܬܠܘܟ ܡܚܬܘܩܠܬܐ ܨܘܒܐ ܝܡܝܢܐ ܣܡܠܐ، ܨܘܒܐ ܝܡܝܢܐ ܣܡܠܐ، ܚܕ ܡܢ ܬܪܝ ܨܘܒ̈ܐ، ܝܢ ܝܡܝܢܐ ܝܢ ܣܡܠܐ، ܗܘܝ ܫܘܝܐ، ܐܟܐ ܣܡܠܐ ܫܘܝܐ ܝܠܗ ܓܘ ܬܪܝ ܬܘܩܠܝܬ̈ܐ، ܦܠܓܐ ܕܠܬ ܟܦ ܩܫܬܐ، ܦܠܓܐ ܕܠܬ ܟܦ ܩܫܬܐ، ܐܝܕܢ ܨܘܒܐ ܝܡܝܢܐ ܡܘ ܦܐܫ؟ ܫܘܝܐ. وبالفعل مثلا ܐܢ ܝܠܗ ܕܠܬ ܟܦ 80، ܐܡܪܢ ܐܝܐ 40 ܦܠܓܐ ܕ80 ܝܠܗ. زين، ܐܝܐ ܩܫܬܐ ܦܠܓܐ ܕ80 ܝܠܗ، ܟܡܐ ܬܘܝܐ؟ 40. ܘܕܘܙ ܬܪܝ ܐܢܐ ܙܘܝܬ̈ܐ ܟܡܐ ܝܠܗ؟ 40 ܝܠܗ. ܐܝܕܢ ܡܫܘܚܬܐ ܕܙܘܝܬܐ ܟܦ ܠܡܕ ܕܠܬ ܫܘܐ ܝܠܗ ܡܫܘܚܬܐ ܕܙܘܝܬܐ ܕܠܬ ܗܐ ܘܟܦ. ܘܐܚܢܝ ܒܥܝܚ ܗܘܐ ܡܫܘܚܬܐ ܕܙܘܝܬܐ ܕܠܬ ܗܐ ܘܟܦ ܟܡܐ ܒܗܘܝܐ؟ 40 ܕܪ̈ܓܐ ܐܝܟ ܡܫܘܚܬܐ ܕܐܝܐ ܙܘܝܬܐ ܟܦ ܠܡܕ ܕܠܬ. ܣܒܒ ܬܪܘܝ ܐܢܐ ܙܘܝܬ̈ܐ ܚܕܝܪܢܝܐ ܡܫܘܬܦܐ ܝܠܗ ܒܚܕ ܩܫܬܐ. ܗܕܝܐ بعدين ܒܫܩܠܚ ܐܢ ܡܫܘܬܦ ܠܗ ܬܪܝ ܙܘܝܬ̈ܐ ܚܕܝܪܢܝܐ ܒܚܕ ܩܫܬܐ ܡܘ ܒܗܘܝ؟ ܫܘܝܐ ܒܡܫܘܚܬܐ، ܥܡܝܨܐ ܗܘܝ. ܒܣ ܐܟܐ ܩܡ ܡܚܘܚ ܠܗ ܐܠܘܟܘܢ، ܐܝܐ ܙܘܝܬܐ ܟܦ ܠܡܕ ܕܠܬ ܒܪܩܘܒܠ ܩܫܬܐ ܝܠܗ ܕܠܬ ܟܦ، ܐܝܕܢ ܦܠܓܐ ܕܐܝܐ ܩܫܬܐ ܝܠܗ. ܕܠܬ ܗܐ ܘܟܦ ܩܫܬܐ ܕܝܗ ܝܠܗ ܕܠܬ ܓܡܠ، ܐܝܕܢ ܐܝܐ ܙܘܝܬܐ ܕܠܬ ܗܐ ܘܟܦ ܝܠܗ ܦܠܓܐ ܕܩܫܬܐ ܕܠܬ ܟܦ. ܘܒܐܗܐ ܐܝܐ ܙܘܝܬܐ ܘܐܝܐ ܙܘܝܬܐ ܐܝܬܠܗ ܩܫܬܐ ܡܫܘܬܦܬܐ، ܐܝܕܢ ܐܝܐ ܙܘܝܬܐ ܘܐܝܐ ܙܘܝܬܐ ܡܘ ܒܗܘܝ؟ ܫܘܝܐ ܒܡܫܘܚܬܐ. ܒܣ ܐܝܬܠܘܟܘܢ ܓܘ ܟܬܒܐ ܕܣܘܪܬ ܦܥܘܐ ܒܝܬ ܐܝܬ ܓܠܛܐ ܓܘ ܕܝܗ. ܗܘ ܟܬܝܒܐ ܠܘܟ ܡܫܘܚܬܐ ܕܕܠܬ ܗܐ ܘܟܦ، ܐܟܐ ܡܫܘܚܬܐ ܗܐ ܘܟܦ ܠܡܕ ܡܕܪܣܬ ܠܗ، ܠܐ ܝܠܗ ܗܐ ܘܟܦ ܠܡܕ، ܟܦ ܠܡܕ ܕܠܬ ܝܠܗ. ܦܠܓܐ ܕܩܫܬܐ ܗܘ ܟܬܝܒܐ ܠܘܟ ܕܠܬ ܗܐ ܘܠܐ ܝܠܗ ܕܠܬ ܗܐ ܘܕܠܬ ܟܦ ܝܠܗ. ܗܪ ܗܕܟ ܡܫܘܚܬܐ ܕܙܘܝܬܐ ܟܦ ܠܡܕ ܕܠܬ ܓܠܛܐ ܝܠܗ، ܝܠܗ ܕܠܬ ܗܐ ܘܟܦ، ܐܢ ܐܚܪܢܐ ܕܘܙ ܝܠܗ. ܦܐ ܐܝܬ ܓܠܛܐ ܚܕ ܓܗܐ ܓܘ ܟܬܒܐ ܕܣܘܪܬ. ܕܐܬܚ ܫܩܠܚ ܕܘܪܫܐ ܠܙܘܝܬܐ ܟܪܝܟܬܐ ܐܘ ܚܕܝܪܢܝܬܐ، ܡܐܟ ܕܐܡܝܪܢ، ܐܡܝܪܢ ܡܫܘܚܬܐ ܕܟܠ ܙܘܝܬܐ ܚܕܝܪܢܝܬܐ ܫܘܐ ܝܠܗ ܦܠܓܐ ܕܡܫܘܚܬܐ ܕܩܫܬܐ ܕܝܗ ܡܨܘܒܬܐ ܐܠܗ ܐܘ ܒܪܩܘܒܠ ܕܝܗ. ܘܡܫܘܚܬܐ ܕܟܠ ܩܫܬܐ ܒܪܩܘܒܠ ܙܘܝܬܐ ܟܪܝܟܬܐ ܝܠܗ ܥܦܝܦܐ ܕܙܘܝܬܐ ܟܪܝܟܬܐ. ܫܩܠܚ ܕܘܪܫܐ ܕ6(1) ܐܘ ܦܚܠܬܐ 6(4)، ܫܘܐܠܐ ܩܕܡܝܐ. 6(4)، ܦܪܥ 239، ܐܝܬܠܢ ܫܘܐܠܐ ܩܕܡܝܐ، ܐܫܟܚ ܟܠ ܡܫܘܚܬܐ. ܚܕ، ܒܥܝܐ ܡܫܘܚܬܐ ܕܙܘܝܬܐ ܕܠܬ ܗܐ ܘܦܐ. ܬܪܝ، ܬܠܬܐ ܦܚܠܬܐ، ܒܥܝܐ ܡܫܘܚܬܐ ܕܙܘܝܬܐ ܩܫܬܐ ܗܐ ܘܓܡܠ. ܡܢ ܕܐܝܐ ܚܘܕܪܐ. زين. ܐܬܚ ܠܐܟܐ. ܒܥܐ ܡܫܘܚܬܐ ܕܙܘܝܬܐ ܕܠܬ ܗܐ ܘܦܐ. ܐܝܐ ܙܘܝܬܐ ܒܥܒܕܢܗ ܒܣܡܘܩܐ. ܕܠܬ ܗܐ ܘܦܐ. ܒܥܐ ܡܫܘܚܬܐ ܕܐܝܐ ܙܘܝܬܐ ܟܡܐ ܝܠܗ. ܐܝܐ ܙܘܝܬܐ ܐܝܢܝ ܩܫܬܐ ܝܢܦܠܐ ܒܝܢ ܐܠܥܐ ܕܝܗ؟ ܝܠܗ ܩܫܬܐ ܕܠܬ ܦܐ. ܐܝܐ ܩܫܬܐ ܒܪܩܘܒܠ ܙܘܝܬܐ ܚܕܝܪܢܝܬܐ ܝܠܗ ܕܠܬ ܗܐ ܘܦܐ. ܐܝܕܢ ܡܫܘܚܬܐ ܕܙܘܝܬܐ ܕܠܬ ܗܐ ܘܦܐ ܝܠܗ ܦܠܓܐ ܕܩܫܬܐ ܕܝܗ، ܘܦܠܓܐ ܕܩܫܬܐ ܕܝܗ ܝܥܢܝ ܦܠܓܐ ܒܝܬ 78. ܦܕܐܬܚ ܫܪܝܬܐ ܡܫܘܚܬܐ ܕܙܘܝܬܐ ܕܠܬ ܗܐ ܘܦܐ ܫܘܐ ܝܠܗ ܦܠܓܐ ܕܩܫܬܐ ܕܝܗ، ܐܡܪܢ ܩܫܬܐ ܕܝܗ ܐܝܢܝ ܝܠܗ؟ ܡܢ ܕܠܬ ܗܠ ܦܐ. ܡܢ ܕܠܬ ܗܠ ܦܐ. ܣܒܒ ܡܫܘܚܬܐ ܕܙܘܝܬܐ ܚܕܝܪܢܝܬܐ ܫܘܐ ܝܠܗ ܦܠܓܐ ܕܡܫܘܚܬܐ ܕܩܫܬܐ ܡܨܘܒܬܐ ܐܠܗ. ܣܒܒ ܡܨܬ ܝܗܒܬ. ܐܝܕܢ ܡܫܘܚܬܐ ܕܙܘܝܬܐ ܕܠܬ ܗܐ ܘܦܐ ܫܘܐ ܝܠܗ ܝܘܪܟܐ ܕܩܫܬܐ ܡܢ ܕܠܬ ܗܠ ܦܐ. ܗܐ، ܐܗܐ ܐܝܐ ܩܫܬܐ. ܡܢ ܕܠܬ ܗܠ ܦܐ ܟܡܐ ܝܗܒܠܗ؟ 78. ܦܠܓܚ ܠܗ ܥܠ ܬܪܝ. ܕܐܡܪܚ ܥܠ ܬܪܝ ܐܝܒܗ ܬܠܬܐ، ܒܙܝܕ ܚܕ 18، ܦܠܓ ܬܪܝ ܬܫܥܐ. ܐܝܕܢ 39 ܕܪܓܐ ܝܠܗ ܡܫܘܚܬܐ ܕܐܝܐ ܙܘܝܬܐ ܕܠܬ ܗܐ ܘܦܐ. 39 ܕܪܓܐ. ܗܪ ܗܕܟ ܒܥܐ ܡܢܢ ܦܥܒܐ ܕܬܠܬܐ، ܡܫܘܚܬܐ ܕܩܫܬܐ، ܐܝܢܝ ܩܫܬܐ؟ ܗܐ ܘܓܡܠ، ܐܝܐ ܩܫܬܐ. ܟܡܐ ܝܠܗ ܡܫܘܚܬܐ ܕܐܝܐ ܩܫܬܐ؟ ܐܝܐ ܩܫܬܐ ܒܪܩܘܒܠ ܕܐܝܢܝ ܙܘܝܬܐ ܚܕܝܪܢܝܬܐ ܝܠܗ ܡܢ ܗܐ ܘܗܠ ܓܡܠ؟ ܗܐ، ܐܗܐ. ܐܝܐ ܙܘܝܬܐ ܚܕܝܪܢܝܬܐ ܚܙܝܐ ܝܬܘܢ ܠܗ؟ ܐܝܐ. ܐܝܐ ܙܘܝܬܐ ܚܕܝܪܢܝܬܐ، ܐܝܐ ܩܫܬܐ ܢܦܠܐ ܒܝܢ ܐܠܥܐ ܕܝܗ ܗܐ ܘܓܡܠ. ܐܝܕܢ ܐܝܬܠܝ ܙܘܝܬܐ ܚܕܝܪܢܝܬܐ ܗܐ ܘܦܐ ܓܡܠ، ܟܡܐ ܝܠܗ؟ 29. ܠܐ ܡܨܢ ܝܕܥܢ ܩܫܬܐ ܕܝܗ ܡܨܘܒܬܐ ܐܠܗ ܟܡܐ ܝܠܗ؟ ܝܐ، ܩܫܬܐ ܝܠܗ ܥܦܝܦܐ ܕܙܘܝܬܐ ܚܕܝܪܢܝܬܐ ܡܨܘܒܬܐ ܐܠܗ ܐܘ ܒܪܩܘܒܠ ܕܝܗ. ܐܝܕܢ ܡܫܘܚܬܐ ܩܫܬܐ ܗܐ ܘܓܡܠ ܫܘܐ ܥܦܝܦܐ ܕܙܘܝܬܐ ܚܕܝܪܢܝܬܐ ܗܐ ܘܦܐ ܓܡܠ. ܣܒܒ ܡܘ ܒܐܡܪܚ؟ ܣܒܒ ܡܫܘܚܬܐ ܕܩܫܬܐ ܫܘܐ ܥܦܝܦܐ ܕܙܘܝܬܐ ܟܪܝܟܬܐ ܐܘ ܚܕܝܪܢܝܬܐ. ܐܝܕܢ ܡܫܘܚܬܐ ܕܩܫܬܐ ܗܐ ܘܓܡܠ ܫܘܐ ܝܠܗ ܥܦܝܦܐ ܕ29، ܝܥܢܝ ܬܪܝ ܒܝܬ 29. ܡܫܘܚܬܐ ܕܩܫܬܐ ܗܐ ܘܓܡܠ ܫܘܐ ܬܪܝ ܒܝܬ ܬܫܥܐ 18، ܬܪܝ ܒܝܬ ܬܪܝ ܐܪܒܥܐ ܘܚܕ ܚܡܫܐ ܕܪܓܐ. 58 ܕܪܓܐ ܝܠܗ ܡܫܘܚܬܐ ܕܙܘܝܬܐ ܐܘ ܦܚܠܬܐ ܩܫܬܐ ܗܐ ܘܓܡܠ. ܐܬܚ ܗܕܝܐ ܕܘܪܫܐ ܐܚܪܢܐ. ܐܝܬܠܢܝ ܬܪܝ، ܗܡ ܐܫܟܚ ܡܫܘܚܬܐ ܕܟܠ ܡܫܘܚܬܐ، ܒܝܬ، ܡܝܡ، ܠܡܕ، ܙܘܝܬܐ ܒܝܗ، ܘܕܐܪܒܥܐ ܒܝܗ ܡܫܘܚܬܐ ܕܠܡܕ، ܟܦ، ܡܝܡ. ܐܝܬܠܢܝ ܐܝܐ ܚܘܕܪܐ. ܒܝܬ، ܢܘܢ، ܡܝܡ، ܠܡܕ، ܟܦ. ܐܟܐ ܓܘ ܟܬܒܐ ܣܘܪܬ ܗܘ ܟܬܝܒܐ ܝܘܪܟܐ ܕܐܝܐ ܩܫܬܐ ܠܡܕ ܡܝܡ 25، ܠܐ ܝܠܗ 25، ܝܠܗ 52 ܕܪܓܐ. ܗܪ ܗܕܟ ܡܫܘܚܬܐ ܕܐܝܐ ܙܘܝܬܐ ܢܘܢ ܗܘ ܟܬܝܒܐ ܝܠܗ ܠܚܕ ܓܘܬܐ، ܝܠܗ 102 ܕܪܓܐ. ܒܐܬܚ ܠܐܟܐ ܒܝܗ ܡܫܘܚܬܐ ܕܙܘܝܬܐ ܒܝܬ ܡܝܡ ܠܡܕ. ܟܐ ܝܠܗ ܒܝܬ ܡܝܡ ܠܡܕ؟ ܡܡܛܚ ܠܗ ܒܚܕܕܐ، ܠܐ ܝܠܗ ܡܘܡܛܝܬܐ. ܒܝܬ ܡܝܡ ܠܡܕ. ܐܝܟܐ ܝܠܗ ܦܪܩܐ ܐܠܥܕܝܐ؟ ܐܟܐ ܘܐܟܐ. ܐܝܕܢ ܐܝܐ ܝܠܗ ܩܫܬܐ ܕܝܗ ܒܪܩܘܒܠܝܬܐ ܠܐܝܐ ܙܘܝܬܐ ܕܒܝܬ ܡܝܡ ܠܡܕ. ܐܝܐ ܝܠܗ ܩܫܬܐ ܕܝܗ. زين، ܐܝܐ ܩܫܬܐ ܠܡܕ ܟܦ ܒܝܬ، ܩܫܬܐ ܕܐܢܝ ܙܘܝܬܐ ܝܠܗ ܙܝ؟ ܩܫܬܐ ܙܘܝܬܐ ܒܝܬ ܢܘܢ ܠܡܕ. ܐܡܪܢ ܙܘܝܬܐ ܒܝܬ ܢܘܢ ܠܡܕ ܟܡܐ ܝܠܗ؟ 102. ܩܫܬܐ ܕܝܗ ܝܠܗ ܦܠܓܐ ܕܩܫܬܐ ܠܡܕ ܟܦ ܒܝܬ. ܙܘܝܬܐ، ܡܫܘܚܬܐ ܕܙܘܝܬܐ ܒܝܬ ܢܘܢ ܠܡܕ ܝܠܗ ܦܠܓܐ ܕܩܫܬܐ ܠܡܕ ܟܦ ܒܝܬ. ܗܪ ܗܕܟ ܡܫܘܚܬܐ ܕܙܘܝܬܐ ܐܝܐ ܕܒܥܝܚ ܠܗ ܒܝܬ ܡܝܡ ܠܡܕ ܝܠܗ ܦܠܓܐ ܕܩܫܬܐ ܠܡܕ ܟܦ ܒܝܬ. ܡܕܡ ܨܘܒܐ ܣܡܠܐ ܫܘܝܐ ܝܠܗ، ܐܝܕܢ ܐܢܐ ܬܪܝ ܙܘܝܬ̈ܐ ܡܘ ܦܝܫܝ؟ ܫܘܝܐ. ܡܝܡ ܒܗܘܝܐ ܡܫܘܚܬܐ ܕܙܘܝܬܐ ܒܝܬ ܢܘܢ ܠܡܕ ܫܘܝܐ ܡܫܘܚܬܐ ܕܙܘܝܬܐ ܒܝܬ ܡܝܡ ܠܡܕ. ܐܝܕܢ ܒܗܘܝܐ ܡܫܘܚܬܐ ܕܙܘܝܬܐ ܒܝܬ ܡܝܡ ܠܡܕ ܐܦܝ ܟܡܐ؟ 102 ܕܪܓܐ. ܣܒܒ ܐܢܐ ܬܪܝ ܙܘܝܬ̈ܐ ܐܝܬܠܗܝ ܩܫܬܐ ܡܫܘܬܦܬܐ ܝܠܗ. ܐܝܐ ܙܘܝܬܐ ܝܠܗ ܦܠܓܐ ܕܐܝܐ ܩܫܬܐ، ܗܪ ܗܕܟ ܐܦ ܐܝܐ ܙܘܝܬܐ ܝܠܗ ܦܠܓܐ ܕܐܝܐ ܩܫܬܐ. ܐܝܕܢ ܐܢܐ ܬܪܝ ܙܘܝܬ̈ܐ ܥܡܝܨܐ ܝܠܗ، 102 ܝܠܗ. ܗܪ ܗܕܟ ܒܥܝܚ ܡܫܘܚܬܐ ܕܙܘܝܬܐ ܠܡܕ ܟܦ ܡܝܡ. ܐܝܐ ܙܘܝܬܐ ܠܡܕ ܟܦ ܡܝܡ. ܐܝܢܝ ܝܠܗ ܩܫܬܐ ܕܝܗ؟ ܠܡܕ ܡܝܡ. ܡܫܘܚܬܐ ܕܙܘܝܬܐ ܚܕܝܪܢܝܬܐ ܝܠܗ ܦܠܓܐ ܕܩܫܬܐ ܕܝܗ. ܐܝܕܢ ܡܫܘܚܬܐ ܕܙܘܝܬܐ ܠܡܕ ܟܦ ܡܝܡ ܫܘܝܐ ܝܠܗ ܦܠܓܐ ܕܩܫܬܐ ܠܡܕ ܡܝܡ. ܡܫܘܚܬܐ ܕܙܘܝܬܐ ܠܡܕ ܟܦ ܡܝܡ ܦܠܓܐ ܒܝܬ 52. ܓܕܡܚ ܥܠ ܬܪܝ ܚܕ، ܥܠ ܬܪܝ ܬܪܝ، ܒܙܝܕ ܚܕ، 12 ܦܠܓ ܬܪܝ، ܐܫܬܐ. ܐܝܕܢ 26 ܕܪܓܐ ܝܠܗ ܡܫܘܚܬܐ ܕܐܝܐ ܙܘܝܬܐ ܠܡܕ ܟܦ ܡܝܡ ܕܝܠܗ ܒܪܩܘܒܠ ܩܫܬܐ ܠܡܕ ܡܝܡ. ܕܪܣܐ ܕܐܬܐ ܡܟܡܠܚ ܡܚܘܝܢܘܬ̈ܐ ܐܚܪ̈ܢܐ.